ກວ້າງໄວ້ເດ້. ຕ້ອງໃຈກວ້າງເດ້. ຕ້ອງໃຈບຸນໃຈທານໄວ້ກ່ອນ. ຕ້ອງຮັກສາສະພາບຄວາມເປັນລາວເຮົານີ້ໃຫ້ມັນເຂັ້ມແຂງໄວ້. ຮອດເວລາເຮົາຈັ່ງຊິໄດ້ມີຄວາມເວົ້າຄວາມວ່າ. ໃນຕອນນີ້ໂອກາດມັນກຳລັງມາ. ນ້ຳບົກມົດກິນປາ, ນ້ຳມາກມາປາກິນມົດ. ແປຄວາມລາວກໍແປວ່າ ແປພາສາອອກມາແປນໆກໍວ່າ ມັນທີ່ໃຜທີ່ມັນເວີຍ. ທີ່ບັກທອງລຸນ ມຶງເຮັດໄປເລີຍ, ທອງລຸນ ມຶງເຮັດໄປໂລດ. ແຕ່ທີ່ມຶງໝົດອຳນາດນະ ມຶງກໍສ່ຳໝາໂຕໜຶ່ງແລ້ວລະ ທອງລຸນເອີຍ. ໃຫ້ມຶງຄິດໂລດຕອນນີ້ນະ, ມຶງຊິເຮັດຄວາມດີກໍໃຫ້ມຶງເຮັດໂລດເດີ ທອງລຸນ. ຂ້າພະເຈົ້າຈະບໍ່ສຸພາບກັບພວກໂຈນພວກນີ້ເດີ. ຂໍໂທດຂໍອະໄພລູກຫຼານ. ແມ່ນແຫຼະ. ດັ່ງນັ້ນພີ່ນ້ອງ ເລື່ອງໂຈນນີ້ເຮົາບໍ່ຕ້ອງອ່ອນແອ, ເຮົາບໍ່ຕ້ອງນ້ອມແນ້ມກັບມັນ. ຄົນລາວນີ້ພໍຈະຕື່ນແລ້ວເດີ, ທົ່ວໂລກໃຫ້ຕື່ນ. ຈັບມືຖືແຂນກັນໄວ້. ຄວາມຄຸນງາມຄວາມດີຈະບໍ່ເສຍໄປໃສ. ຕົວເມືອງວຽງຈັນເໝັນຊິວ ກິ່ນນ້ຳເປື້ອນລົງທະເລ ລົງຄອງແມ່ນລະ. ໂອ້ຍ ຊິບໍ່ເໝັນຈັ່ງໃດ? ຊິບໍ່ເໝັນຈັ່ງໃດ? ປີເຕີ ຫວ່າງ ພວກມັນບໍ່ມີປັນຍາຈະທຳຄວາມສະອາດດອກ, ເພາະວ່າໃຈມັນບອດ, ໃຈມັນເປື້ອນ. ບັກທອງລຸນນີ້ໃຈມັນເໝັນ, ຫົວຄິດມັນກະເໝັນ, ສະໝອງມັນກະເໝັນ, ຕົນໂຕມັນກະເໝັນ, ເໝັນຄັບບ້ານຄັບເມືອງໃດ. ແລະຊິໃຫ້ມັນຄອງເມືອງສະອາດໄດ້ໃດ? ຄອງເມືອງຊິສະອາດນີ້ ມັນຕ້ອງໃຈສະອາດເດ້, ໃຈຜູ້ນຳສະອາດເດ້. ສະບາຍດີເຊເພ ສະຫວັດດີຄັບ. ດັ່ງນັ້ນພີ່ນ້ອງຟັງແລ້ວເດີພີ່ນ້ອງ, ໃຫ້ພີ່ນ້ອງຟັງໄວ້ວ່າ ປະເທດຊິດີຂຶ້ນນີ້ ມັນຕ້ອງມາຈາກໃຈຜູ້ນຳເດ້. ຄັນໃຈຜູ້ນຳສົກກະປົກ, ໃຈຜູ້ນຳເປື້ອນເປິ, ໃຈຜູ້ນຳຄັບແຄບ, ໃຈຜູ້ນຳໂງ່ຈ້າລ້າຫຼັງ, ປະເທດກໍເປັນແບບນີ້ແຫຼະ. ໜ້າຕາປະເທດກໍເປັນແບບນີ້. ໜ້າຕາຜູ້ນຳສົກກະປົກ, ປະເທດກໍສົກກະປົກ. ປະຊາຊົນຕົວເອງກໍຄິດສົກກະປົກ, ເພາະມັນບໍ່ໄດ້ຮູ້ຈັກໜ້າຈັກຫຼັງ. ດັ່ງນັ້ນມັນບໍ່ຈັກຄຸນງາມຄວາມດີອັນໃດເບິດ. ລະບອບຜະເດັດການຄອມມິວນິດນີ້ ເອົາມາກະຮົກບ້ານຮົກເມືອງພີ່ນ້ອງ. ພີ່ນ້ອງຄົນໄທຢ່າເອົາເປັນຕົວຢ່າງເດີ ເລື່ອງລະບອບຄອມມິວນິດນີ້ນະ. ພວກທ່ານກໍເຫັນແລ້ວປະເທດລາວເປັນຈັ່ງໃດເນາະ. ສະບາຍດີພະຍາທຳມິກະລາດເດີ. ພີ່ນ້ອງຄົນໄທເຫັນແລ້ວນະ ວ່າລະບອບຄອມມິວນິດຂອງລາວແດງນີ້ ຈາກປະເທດທີ່ເຄີຍຢູ່ດີກິນດີ ມັນຕົກຕ່ຳລົງມາເຖິງຂະໜາດນີ້, ເຖິງຂະໜາດຕ້ອງບີບບັງຄັບປະຊາຊົນຕົວເອງ ໄມ່ພູດໄມ່ວ່າອະໄລ, ເຖິງຂະໜາດປະຊາຊົນຕົວເອງຕ້ອງດີ້ນລົນອອກໄປທຳງານຕ່າງປະເທດ. ເມື່ອກ່ອນຄົນລາວບໍ່ໄດ້ໄປຕ່າງປະເທດ, ເຂົາບໍ່ໄດ້ຢາກໄປ, ເຂົາບໍ່ໄດ້ສົນໃຈ. ຜູ້ໃດໄປຮຽນເມືອງຝຣັ່ງແລ້ວ ຢາກຢູ່ຝຣັ່ງກໍໄດ້, ແຕ່ເຂົາກໍບໍ່ຢູ່, ເຂົາກັບມາບ້ານ, ເຂົາກັບຄືນມາສ້າງສາພັດທະນາບ້ານເມືອງ. ແຕ່ພວກລາວແດງເຂົ້າມານີ້ ມັນທຳລາຍນັກສຶກສາພວກທີ່ໄປຮຽນມາຈາກຕາເວັນຕົກ, ແລ້ວມັນສົ່ງຄົນທີ່ບໍ່ໄດ້ເກຣດ, ເຂົາຮ້ອງບໍ່ໄດ້ເກຣດ, ຄັນແມ່ນເຂົ້າກໍເຂົ້າບໍ່ເຕັມເມັດ, ສົ່ງໄປຮຽນປະເທດສັງຄົມນິຍົມ. ພວກຮຽນບໍ່ເກັ່ງສົ່ງໄປຮຽນສັງຄົມນິຍົມ, ຮຽນປະເທດຄອມມິວນິດ, ກັບມາແລ້ວກໍເປັນແບບນັ້ນແຫຼະ. ວາງແຜນຂາຍຊາດ, ວາງແຜນຍາດກັນກິນ, ຜູ້ໃດໄດ້ຄຸມບໍ່ແຮ່, ຜູ້ໃດໃກ້ຊິດລູກໄກສອນ, ຜູ້ໃດໄດ້ໃກ້ຊິດລູກອັນຄຳໄຕ, ຖືວ່າຕົວເອງມີໜ້າ, ມີໜ້າຂາຍຊາດ, ມີໜ້າທຳລາຍຊາດ. ຄົນລາວເປັນແນວໃດຈັ່ງເປັນຈັ່ງຊີ້? ເຫັນໄດ້ກິນ ເຫັນໄດ້ຢາກລະວ່າດີ. ສົມບູຮານເພິ່ນເວົ້າ ໄດ້ກິນລະວ່າດີຫັ້ນແຫຼະນະ. ໄດ້ຫຼິ້ນລະວ່າມ່ວນນັ້ນແຫຼະ. ມັນເປັນແນວນີ້ບໍ ຄົນລາວຫັ້ນນະ? ຫວຽດນາມປິດຕາຍ ບໍ່ໃຫ້ມີສອງສາມພັກ. ຊິແນວໃດກໍຕາມພີ່ນ້ອງ, ຄົນລາວເຮົານີ້ ຖ້າພວກເຮົາເປັນໂຕເອງນະ, ຢູ່ອາເມລິກາກໍຕ້ອງຢູ່ໃຫ້ເປັນ. ຄຳວ່າຢູ່ໃຫ້ເປັນ ຢູ່ແບບໃດ? ຢູ່ການາດາກໍຕ້ອງຢູ່ໃຫ້ເປັນ. ແຕ່ວ່າຂ້າພະເຈົ້າຢາກສີກປາກອີຢູ່ອາເມລິກາຄົນໜຶ່ງ ທີ່ມັນວ່າ ອັນພວກຊ້າງສາມຫົວນີ້ນະ ຊ້າງສາມຫົວໄປໜັກກະບານຫົວແມ່ມຶງອີ່ຫຍັງ ອີບ້າ ອີເວນ 500. ມຶງເວົ້າວ່າພວກເຖົ້າໆນະ ພໍ່ມຶງບໍ່ເຖົ້າ ແມ່ມຶງບໍ່ເຖົ້າຫວາ ອີບ້າ. ມຶງມື້ໜຶ່ງມຶງກໍຊິເຖົ້າ. ມຶງກ່ຽວຂ້ອງຫຍັງ? ມຶງມາຢູ່ໃນອາເມລິກາ ມຶງມາດ້ວຍເຫດໃດ? ມຶງໄປຫາດ່າບ້ານດ່າເມືອງ. ຜູ້ໃດຢູ່ໃກ້ເອົາຕີນອັດປາກມັນນີ້ເດີພີ່ນ້ອງເດີ. ຂ້າພະເຈົ້າຢາກໃຫ້ມັນມາຢູ່ໃກ້ຂ້າພະເຈົ້ານີ້ນະ. ມັນຢູ່ລັດໃດ? ຂ້າພະເຈົ້າວ່າມັນຢູ່ແຖວໃກ້ຄາລິຟໍເນຍນັ້ນແຫຼະ. ອີເວນ 500 ນີ້ ອີເປຣດອັນນີ້ນະ ມັນມາແຕ່ໃສພີ່ນ້ອງ? ບຸນຍໍຕິດຕາມແມ່ນເດີ ມັນຢູ່ລັດໃດ? ມັນຢູ່ລັດໃດ? ເອົາບໍ່ລູກສາວໃຫ້ມັນກິນເບິ່ງດູ ມັນເປັນແນວໃດ? ມັນກິນແລ້ວມັນຊິເປັນຈັ່ງໃດ? ມັນຄືມາເກັ່ງແທ້? ມຶງມາຕາຍຫີແມ່ມຶງຫຍັງ? ກະຊ້າງສາມຫົວເຂົາເປັນອົບພະຍົບມາ ມຶງບໍ່ຮູ້ຫວາ? ອີຊາດໝາ ອີເວນ 500 ບໍ່ ມຶງຊິມາເພັ່ນຜ່ານຫຍັງໃນອາເມລິການີ້? ມຶງບໍ່ມັກ ມຶງກັບເມືອງລາວຕິ? ມຶງຊິໄປແຕະຕ້ອງຫຍັງຄົນອື່ນ? ມຶງມັກເຖິງກາເດືອນຫວາ? ມຶງມັກກາເດືອນ ມຶງກໍໄປດົມຢູ່ເມືອງລາວພຸ້ນຕິ? ມຶງມາຢູ່ຕາຍຫຍັງອາເມລິການີ້? ບໍ່ ອີແມ່ຍິງແງະໆອັນນີ້ນະ ແມ່ນເມຍໃຜລູກໃຜ? ຖາມໃຫ້ແດ່ເດີພີ່ນ້ອງເດີ. ເມຍໃຜລູກໃຜ? ເອົາມາໃຫ້ແດ່. ຈັບມາລຽນຄິວເບິ່ງດູຈັກບາດ. ເອົາສາກກະເບືອທາໝາກເຜັດຕຳເຂົ້າເບິ່ງດູຂອງມັນນະ. ມັນຄືເກັ່ງແທ້ປາກມັນນັ້ນນະ. ເອົາກະສາກກະເບືອຍັດປາກມັນນັ້ນ. ມັນເປັນຫຍັງ? ມຶງຊິຕາຍຫວາ? ພໍ່ມຶງຊິຕາຍ ແມ່ມຶງຊິຕາຍຫວາ? ມຶງຄືມາດີ້ນແທ້? ຊ້າງສາມຫົວໄປໜັກກະບານຫົວມຶງແນວໃດ? ມຶງຮູ້ຈັກບໍ່ ທຸງຊ້າງສາມຫົວນີ້ເປັນທຸງຊາດມາແຕ່ກ່ອນ. ຕອນນີ້ໂຈນເຂົ້າມາ ມັນທຸງໂຈນມາໃຊ້ດຽວນີ້ນະ. ແຕ່ມຶງມາກວນຫຍັງໃນເລື່ອງເທິງທຸງສາມຫົວນີ້? ມຶງຢູ່ບໍ່ເປັນຫວາ? ມຶງຊິຕາຍຫ່າຫວາ? ມຶງວຽນຫາບ່ອນຕາຍຫວາ? ມຶງຢ່າຄິດວ່າບໍ່ມີຄົນກ້າເດີໃນອາເມລິກາເດີ. ມຶງຢ່າຄິດເດີ. ນັ້ນແຫຼະ ຈັດການມາໂລດ. ຜູ້ໃດຢູ່ອາເມລິກາອີນີ້ນະ ຢ່າໃຫ້ມັນຢູ່ໄດ້. ເອົາ ບໍ່ໃຫ້ມັນຢູ່ໄດ້ ຄັນຜົວມັນບໍ່ບອກນະ. ເຕະປາກຜົວມັນນັ້ນ ຜົວເຖົ້າມັນນັ້ນ ຄັນມັນເຮັດບໍ່ໄດ້ນະ. ແມ່ນໃຜຢູ່ໃກ້ແດ່? ຂໍຢືມຕີນແດ່ເດີ ຜູ້ໃດຢູ່ໃກ້ນັ້ນນະ. ຕີນຍັດປາກມັນຈັກບາດແດ່ ອີນີ້ນະ. ມຶງຫາກິນຢູ່ດີໆບໍ່ເປັນຫວາ? ມຶງໄປເຮັດລາເຮັດການກິນບໍ່ເປັນຫວາ? ມຶງຄືຫາເລື່ອງແທ້? ບໍ່ ມັນໂພດໄດ໋ພີ່ນ້ອງ. ປະເພດນີ້ກໍດີຫວາ? ຊິໃຫ້ອີແມ່ຍິງຕາແງະໆນີ້ຫວາ ມາດ່າຄົນທັງປະເທດນະພີ່ນ້ອງ. ເອີ ຄົນລາວໃນອາເມລິກາເບິດແລ້ວຫວາ? ເບິດປັນຍາແລ້ວຫວາ? ຂ້າພະເຈົ້ານີ້ຊິໄປໂລດນະ ຄັນຂ້າພະເຈົ້າແມ່ນຢູ່ບ້ານຂ້າພະເຈົ້ານີ້ນະ. ຍ່າງໄປໃກ້ໆແລ້ວຟາດປາກມັນໂລດນະ ຂຶ້ນສານກັນນະ. ມັນດູຖູກເດ້ນີ້ນະພີ່ນ້ອງ. ຂ້າພະເຈົ້າບໍ່ໄດ້ຮ້ອງຄວາມຮຸນແຮງເດີ ແຕ່ຟາດປາກມັນໃຫ້ແດ່ ຕີນຍັດປາກມັນໃຫ້ແດ່ເດີ. ບໍ່ແມ່ນຄວາມຮຸນແຮງພີ່ນ້ອງ. ບໍ່ແມ່ນຄວາມຮຸນແຮງ ຕີນຍັດປາກຊື່ໆ ໃຫ້ມັນກິນຕີນຈັກບາດ. ຄັນຢ້ານແຮງຫຼາຍກໍເດັກນ້ອຍເດີ ເອົາເດັກນ້ອຍຕ່ຳກວ່າ 14 ປີເດີ ເຕະປາກມັນຫັ້ນນະ. ຄັນຢ້ານແຮງຫຼາຍນະ ຄັນບໍ່ມີຄວາມກ້າຫຼາຍກໍໄດ້. ມັນໂພດໄດ໋ພີ່ນ້ອງ. ມັນດ່າວ່າຊ້າງສາມຫົວຈັ່ງຊັ້ນຈັ່ງຊີ້. ມັນໄປເຮັດຫຍັງ? ຊ້າງສາມຫົວໜັກກະບານມຶງຫຍັງ? ເອີ ອີເປດ ອີເວນ 500. ບະ ຂ້າພະເຈົ້າໄດ້ເຫັນນີ້ ຂ້າພະເຈົ້າຢາກຍັດມັນໂລດນະ. ມັນຖືວ່າມັນເກັ່ງແທ້ຫວາ? ມັນມີທະຫານຈັກກອງຮ້ອຍປ້ອງກັນມັນນະ? ເອີ ມຶງມີທະຫານຈັກກອງຮ້ອຍ ອີເວນ? ມຶງລໍຖ້າເດີ. ມຶງລໍຖ້າເດີ. ໃຫ້ປະຊາຊົນເອົາຕີນອັດປາກມັນເດີ ປະຊາຊົນລາວໃນອາເມລິກາເດີ. ພວກໃດດູຖູກຊ້າງສາມຫົວນີ້ ເອົາຕີນອັດປາກມັນໂລດພີ່ນ້ອງ. ເບິດບ້ານເບິດເມືອງເອົາຕີນອັດປາກມັນນະ ຄົນລະຕີນ ຄົນລະຕີນ ມັນຊິບໍ່ຕາຍບໍ? ມັນຄືເກັ່ງແທ້. ໂທດໄດ໋ພີ່ນ້ອງ ຄົນແບບນີ້ກໍມີຫວາ? ມາຢູ່ດີກິນບໍ່ແຊບຫວາ? ມັນຊິຕາຍຫວາ? ມຶງຊິຕາຍຫວາ? ມຶງມາຮ້ອງໂຮໂອສັງກະໃນຕ່າງປະເທດນີ້ນະ. ຄົນລາວໃນອາເມລິກາເບິ່ງແດ່ເດີພີ່ນ້ອງ ຂໍຝາກແດ່ເດີ ພວກນັກສູ້ທັງຫຼາຍນະ. ຊິປ່ອຍມັນລອຍນວນຫວາ ຄົນແບບນີ້ນະ? ຊິປ່ອຍມັນກຳເລີບຫວາ? ພະຍາດໂຕດຽວນະ ປ່ອຍມັນກຳເລີບ ມັນຕໍ່ເຊື້ອໄປໄດ໋ພີ່ນ້ອງ. ມັນຢາກມັກຫຍັງກໍຢ່າ ເຂົາບໍ່ໄດ້ບໍລິສຸດ. ມັນຢາກມັກລະບອບຄອມມິວນິດ ມັນຢາກມັກ ລາວແດງມັນຢາກເລຍທູດ ມັນຢາກເລຍຕີນ ມັນຢາກເລຍຫຳເຂົາກໍມັນໄປໂລດ, ແຕ່ຢ່າໃຫ້ມັນມາດ່າຄົນອື່ນ, ໃຫ້ມັນໄປໂລດ. ດັ່ງນັ້ນພີ່ນ້ອງ ຂໍໃຫ້ພີ່ນ້ອງລຸກຂຶ້ນ, ຢ່າປ່ອຍຄົນປະເພດນີ້ມາດ່າສັງຄົມ, ມາປະນາມສັງຄົມລາວນອກນີ້ນະ. ສັງຄົມລາວນອກນີ້ເປັນສັງຄົມທີ່ເຈັບແສບ, ໄດ້ຮັບຄວາມອະທຳມາຈາກລະບອບຜະເດັດການ, ແລ້ວຊິໃຫ້ລະບອບຜະເດັດການມາແບ່ງແຍກ, ມາເຕະ, ມາຕີ, ມາດ່າ, ມາໝິ່ນປະໝາດໄດ້ຫວາພີ່ນ້ອງ? ຂ້າພະເຈົ້າງຶດພໍຕາຍໄດ໋ພີ່ນ້ອງ ຄົນລາວໃນອາເມລິການີ້ນະ, ງຶດໄດ໋. ພວກທ່ານບໍ່ມີຫົວໃຈບໍ? ເຂົາເຕະລົງນ້ຳຂອງ, ເຂົາຍຶດເຮືອນຍຶດຊານ, ເຂົາໄລ່ຂ້າໄລ່ແກງ, ຍັງໃຫ້ເຂົາມາດູຖູກຢູ່. ຂ້າພະເຈົ້ານີ້ ໂອ້ ຂໍໂທດນຳແຫຼະ, ຂໍໂທດເດີ, ຂ້າພະເຈົ້າຈະບໍ່ປ່ອຍເດ້ ຂ້າພະເຈົ້ານີ້ນະ. ແຕ່ເຫັນບັກໜ້າຈືດນີ້ ຂ້າພະເຈົ້າຍັງຈະຕີຍັດໂລດ. ເວົ້າແທ້ໄດ໋ນີ້ນະ, ເວົ້າຈິງໄດ໋ນີ້ນະ. ກັດແຂ້ວໃສ່ພວດໆໄດ໋ ຂ້າພະເຈົ້ານີ້ນະ. ຖ້າມັນເອົາທຸງກາເດືອນຂຶ້ນມາແວ່ແມ້ ຂ້າພະເຈົ້າບໍ່ເຮັດໂລດນະ. ນີ້ແຫຼະ ຂໍໃຫ້ພີ່ນ້ອງເດີ, ພີ່ນ້ອງຄົນລາວນີ້ຕ້ອງມີຫົວໃຈເດີພີ່ນ້ອງ. ພວກເຈົ້າຢ່າຊິອ່ອນແອລະໄດ໋, ພວກເຈົ້າຢ່າຊິປະໃຫ້ມັນເກີດ, ປະໃຫ້ມັນເປັນ. ເຮົາມີສິດພີ່ນ້ອງ, ເປັນຫຍັງຊິບໍ່ມີສິດ? ເຮົາມີສິດປົກປ້ອງກຽດສັກສີ. ທຸງນີ້ຄືກຽດສັກສີຂອງຄົນລາວ, ຊິໃຫ້ມັນມາຍຸບຍອບຫວາພີ່ນ້ອງ? ບັກໃດທູດຄົນໃດ ມັນມີສິດແຕ່ໃນທູດເທົ່ານັ້ນ, ນອກຈາກນັ້ນແລ້ວບໍ່ມີສິດພີ່ນ້ອງ. ເຮົາເປັນຄົນອາເມລິກາ, ເຮົາເປັນ American citizen, ເຮົາເປັນ Canadian citizen, ເຮົາມີສິດປະທ້ວງ, ເຮົາມີສິດຕໍ່ຕ້ານ, ເຮົາມີສິດຕໍ່ສູ້ພີ່ນ້ອງ. ແລ້ວເປັນຫຍັງຈະປ່ອຍມັນເປັນແບບນັ້ນ? ຖ້າສ່ຳນີ້ເຮັດບໍ່ໄດ້ແລ້ວນະ, ເຮົາຊິໄປກ່າວຫຍັງ? ອັນນີ້ໃຫ້ມັນມາອ້າປາກແວບໆ ດ່າຜູ້ນັ້ນດ່າຜູ້ນີ້, ດູຖູກຢຽດຫຍາມແບບນີ້ນະ, ອັນນີ້ມັນແມ່ນຫຍັງ? ມັນແມ່ນນອກກົດໝາຍແລ້ວພີ່ນ້ອງ, ມັນເກີນຄວາມສາມາດຂອງເຈົ້າແລ້ວ, ມັນເກີນຄວນແລ້ວພີ່ນ້ອງ. ສຳຄັນໃດ໋, ຖ້າພວກທ່ານປ່ອຍມັນກຳເລີບແບບນີ້ນະ, ມັນມາເຫດຜົນໃດ? ຖ້າເຈົ້າໜ້າທີ່ເຂົາຮູ້ວ່າມັນເປັນຄອມມິວນິດມາບໍ? ມັນພ້ອມລັດທິຄອມມິວນິດບໍ? ມັນກໍເປັນເລື່ອງໂລດແຫຼະພີ່ນ້ອງ. ມັນວ່າມັນກິນເງິນ 401k ຂອງຜົວເຖົ້າມັນ, ມັນວ່າ. ໂອ້ ຜົວເຖົ້າມຶງແມ່ນໃຜລະ? ມຶງໃຊ້ສິດຜົວເຖົ້າມຶງຫັ້ນບໍ? ອີເວນ 500 ສົງໄສຜົວມັນຂອງຕາຍຕິ, ມັນເບິດວຽກຕິນີ້ນະ, ມັນເລີຍກະແດະ. ເອົາ ຈົບເທົ່ານີ້ແຫຼະພີ່ນ້ອງ, ມັນເວົ້າມາມັນຄັນແຂ້ວ, ຄັນແຂ້ວຕາງຄົນລາວໃນອາເມລິກາເດີ. ດຽວຈະຈັດການໃຫ້. ອີເວນ 500 ນີ້ນະ ຊື່ມັນຫຍັງ? ສົ່ງມາແດ່ເດີ, ທ່ານເດືອນເດີ, ຕິດຕາມອີເວນ 500 ນີ້ໃຫ້ແດ່. ອ່ະ ບາຍບາຍ. ມອບເພງໃຫ້ເດີ. ມື້ວານນີ້ວ່າຊິເປີດເພງຕໍ່ເລີຍ, ມັນຕິດຂັດທາງດ້ານເທັກນິກ ເລີຍບໍ່ໄດ້ເປີດຕໍ່ເລີຍ. ຂໍໂທດຂໍອະໄພນຳຫຼາຍໆເນາະ. ວັນຈັນຂ້າພະເຈົ້າຍັງເວົ້າລາຍການຢູ່, ແຕ່ວັນຄານນີ້ຂ້າພະເຈົ້າຂໍພັກເດີພີ່ນ້ອງເດີ. ຈະໄປໄລຟ໌ສົດໃຫ້ຢູ່ວັດ, ຄັນມີເວລາ, ຄັນບໍ່ມີກໍແມ່ນພໍຊິໄປເຮັດພື້ນວັດໃຫ້ເພິ່ນເດີ. ຂອບອົກຂອບໃຈຫຼາຍໆ, ໄປເອົາບຸນກ່ອນເດີ. ວັນຄານຂໍໄປເອົາບຸນ, ມື້ອື່ນນີ້ຍັງອອກຢູ່ເດີພີ່ນ້ອງເດີ. ເອົາ ບາຍບາຍເດີພີ່ນ້ອງເດີ. ຂໍເປີດເພງໃຫ້ຟັງມ່ວນໆເດີ.